นี่ตะทองต้องยาเจ้าเสกโกกุตะโบด้วยลาพี่จอโกเย็นนี้เปกุดันเปกุမျိုးเนี่ยอินเดกอสัมปะเจยั่วอำมัดสิยักกั่วนี่ตมรณะก้าวมุศีพุทธิเอจอยีโชปิตาสุโรมะเปสุปูโซอัตติ ธรรมบูชาปวยโตเตียนหลุขันยังยောက်ศีลาจะกงโตမျိုးกองตาမျိုးกองตะมีปองตุรโกงโตอาธรรมธานะอมตะธานะอเนอาภิเปสุฮ้อจะอติสวยตะคงมาเปลี่ยนส่งแต่ปวยโตอมีปิธาได้เตยอรอทีนี้ญาฮ้อแม่เตยกะบาได้เลยปิธา ဆွေတကုံမှာပြန်ဆုံတဲ့ဘွဲလို့အမိပေးထားတဲ့ဓမ္မကထာဒေသနာဒီနေ့ညဘုန်းကြီးတို့ခေါ်မှာဖြစ်ပါတယ်အဲ့ဒီတရားဒေသနာဟောကြားသေးမီမနာကြားသေးမီမှာတရားပိုင်းရှင်ဖြစ်တော်မူတဲ့တပ္ပဉ္စမြတ်စွာဘုရားကိုရွတ်သေးစွာလက်အုပ်ချီးမိုးရှိခိုး၍ဓမ္မသဘင်စတင်ဖွင့်ကြရအောင်အလုံးပရိသတ်ဘုံသူတော်ကောင်းတို့ကလက်အုပ်ချီးပြီးတော့ဘုရားရှင်ကိုရောမြတ်ရဲ့ဂုဏ်လေးကိုအာရုံပြုနေပါ ဘုန်းကြီးကဓမ္မသနာပလင်ဌာနကနေပြီးတော့ဘုရားရှင်ကိုရောမြတ်အားရှိချိုးကိုရောပူဇော်အပ်တဲ့နမေကာရဖုရားရှင်ခိုးဖြစ်ဖုရားရှင်ခိုးပူဇော်၍ဓမ္မသဘင်စတင်ဖွင့်ကြရအောင်ဥရေတိဒါနီလောကိညုစံတိမာဓမ္မတိတေကိုပဝန္တိတိအိမေဇံတုဓမ္မရံတိဓာတုစုဒါနေဣဒါနီ ဖျားဒီဟူသောယရဏစံယုံကြောင့်တရဘံကုန်တို့ဖျားဖျားစံဆုံးတင်း၍အစံကုန်ပွင့်ရမည်ယခုကာလသမယ၌ဓမ္မတိရကုရွှေမြအယောင်းနေလယောင်းထွေထွေလယောင်းတို့ထက်ဂရေကရမကအဝင်းကြည်ပ၍အလင်းတိတလာဖျားဖျားပွားနိုင်သဖြင့် ကဝန္တလောမယရဏတရားတိဟူသောအကြောင်းဝါလဲရှိတော်မူပါဗေဒသောလောကိညုလူအကြောင်းတွင်နအကြောင်းတွင်မြမအကြောင်းတွင်နှင့်ကဝါအကြောင်းတွင်ရှိရှိသမျှမိမိအရာအခက်မဲ့ထင်းမျက်ရှင်ပဲတည်းမြတ်လက်တင်ထားတကဲ့သို့အိခဝေဘံတပ္ပိညုတာရှင်ညာတော်ဖြင့်ဧကံတိမြင်တော်မူပါဗေဒသောစန္ဒီမာ တကဘာလုံးမသာဆုံးထိန်ဆုံးဖြစ်၍စိတ်တလုံးမြတ်တော်ရာလုံးခဏမပေါ်လန့်လျင်တမျောကမန္တိလျာတိစံဝေပွင့်ပုံတွင်ဖျားရှင်ကိုရောမြတ်ကြီးသည်ဥဒေတိအမိုက်ကိုပဲခွာရှောင်းအမောင်းကိုဖြန့်ခွင်း၍အလင်းတတ္တကြီးကြီးနှင့်ဘောဥရိတောင်းထေစီမာမြယောင်ကြီးတဖိတ်ဖိတ်နှင့်တရိပ်ရိပ်ပေါ်ထွန်းတော်မူခဲ့လေပြီ သံဒီမာလေးကျွန်းကိုလဲရ၍လေးရကိုမြန်တော်မူတိတကူမြန်နန်းနှင့်လာစံယရဏဖြစ်တော်မူပါပေသောဘုရားရှင်ကိုရောမြတ်ကြီးဖေယံတော်တွင်ဘူးအပြင်ဘူးအစင်ဘူးကအဘူးကညာသဖြင့်အဘူဒရှိသူတေကိုအဘူဒတွင်ချုပ်ငိမ့်အောင်ယုတ်သိမ့်အင်းများသည်၌သည်ဧဝပိုင်ဖြစ်တော်မူသောရှင်မြတ်ကြီးသည် ဓာတုစုရှိရှိသောပါရမီသဘာအနိဒဆောရွေမြတ်သောဝါဒနာခိုင်ညာသဖြင့်ဓမ္မရာအတိုင်းဖြောင်းဝသောနေကြကုန်သောဣမေသံတုရှင်ဘဝတရားဤတို့ကြောင့်အေးများကိုယ်တော်ကြံ့၍နေကြကုန်သောထုံထုံမြတ်စွာသတ္တဝါအနန္တမန္တမြတို့ကို ဓမ္မရံတိဟိဂုံတော်ညွန့်၆စုံဤဘုံတော်၆ခန်းတရားတော်တည်ဟူသောမြယောင်ကြီးပန်းတို့ဖြင့်ပဘာတိတိပါရမီဒိဋ္ဌမချိုးကြသည့်အတိုင်းနိဗ္ဗာန်မြို့နံအမတာမြေမှာချမ်းသာစေမောင်ရွှေမတန်းရအောင်ရောင်ဝေစံတကြီးကြီးတလီလီပပါဝင်း၍ထောလင်းတော်မူလဲပါ ကဘာမောင်မတိမြယောင်ကြီးညွန်ဖို့တို့ဖြင့်အထူးကျက်တည်းမဆုံးနိုင်သည့်ရွှေပုံခိုင်ကိုရောမြတ်ကြီးဖျား
Sulaipa Buddha Miaswa Dadana Yawani Do Limadi Indakoma Dadana Yawani Do Limadi Do Dadana Do Deya Do Madawun Shibadi Dadana Adwe Do Saunye Chamye Ninya Shibadi Lozong Yadwa Dandewa Chanda Gose Miebadi Deshi Jama Seichanda Luya Sanda Bivazi Meshi Sonya Tozaga Majaya Dipshibadi Aluyeze Nidainse Lene Magwashivazi Nalong Seiwa Shwingala Manuan Tawara Shibadi Alokozi Bimedi Jansi Tamyao Javazi Tabi Diyo Vuhu Shantu Toko Rogo Vinantasu Madhe Bhavan Dondaraya Dukhi Dika Yuga Bhava Tabi Diyo Long Songdo Bhe Uba Yoga Andere Hudamiya Bhangdo Di Vivinthandu Shau Lue Biao Bia Javadi Gung Toko Sa Toka Deya Dilaka Rogo Sa Kaana Yoga Dilaka Vinantasu Biao Bia Bhazi Andaraya Andare Bhangdo Di Mahavandu Majjama Yau Javadi Gungle Dukhi Dukhi Dham Go Sek Nebhya Jama Chanda Vandaya Gungi Pshinjwe Dika Yuga Daya Dham Go Chola Nainja Gungi Vandu Vandu Kaung Swam Dwi Pshinainja Vase Gungdati Metta Adita Metta Patna Nyabhi Vira Tinenya Intako Jeyua Aludaka Uten E Aluma Doji Cho Mitazuru Jempa Ato Ngā Chai Myo Tama Pusa Pueta Bengu Poyito Kuchai Ngā Sate Miro Poyamare La Ukhaliri Auchata Viro Yeshe Thayna Ime Iriya Boku Pienpyaun Thayna Lo Tinenya Khome Daya Kaunsin Chinyā Vita Va Vajeta Ye Shweta Khoma Pian Songde Pueta Pārē lēpjō. Bhūtā kūnā pakātani jāne jāna mēgā. Yitārā mūdvārē sārājīgā yī ūsīārā pēyā. Yī ūsīārā pēyā yitārā mūdvārē bhūtā kūnā pakātani jāma tī ajāyā pāvārē. Tī ajāyā pēyā hō sātārā mūhūhū pēyītārī. Pēyā hō sātārā mūhūtā lēpē. Pahidu, dhamma-tang-vekhāde yūsaya, amyāji pālu. Nāsvābhiyāga lewe, mēnā-mūrāde dhaka-takhu-sīde, lōkā-jīhā kūyēsayāde. Vārē lebyo. Lōkā-jīhā kūyēsayāde. Lōkā-rēmā, dhamma-tang-vekhāyāsayāde. Amyāji shīvāde. Pahidu, dhonaka-sat-dōsoye lewe, tīyvēlī-jūjātāgu-jīvīro. Pēsikā bhūtā, shetvārā. Dūgāma dūtaya mahoyāvū. Teyue cvīrāvū jīvīrā. Teyue mīkhā tāngvīkhā dāyāne. Pēsēkā bhūtā. Shetvārē. Vatū sācāo nīlēvē. Mīyājī sīvārē. Ērājāo mōsāo mātākēn bhyāsīn koro mīyākā. Jītājīn kvērē lōkā jīhā kvērē sēyāvē. Kvēkū tēmpjā nīrāvēlu. Nāsvābhyā. Mēnā mūgērē dītanā Bhūtā kūnā pakātani jāma lāre Svīta kūmā pjānsaunē bwēn sōre dayāgu bācchāng jūībīrō dī nī dīmā khoyā dārāng sōyē Pāyīrō
ลูกตาเตี่ยวเยบวชนิเวนเฉิงหาตึกก็อี้จีบาบวชนิเวนเฉิงมาสิทธิ์ที่ขย่องขยันเนี่ยญญนาฤเมียนเทญนาฤเทญเนี่ยพญาตกาแลฉันตามาไปอูเจ้าตกาแลฉันตามาไปอูทีนี้ญะสวยตะโกมาเปลี่ยนสงเนี่ยป่วยเด้มาป่าเด้อธิกสักกองกไปโนไปได้ ตะซ้องตะกาจีอุบะกองเนี่ยบะดูได้ครับครับสวยตะกงพญาจีเนี่ยสนิท่องมาตะซ้องนี้ตะคู่หลุดาดาสิอุบะกองตะซ้องเนี่ยตะกมาจีนามเอกดอมญญ่อเนี่ยตาลีนามเอกหมองกองญ่อเนี่ยมิตาสุ 1293 ครับ ตะเก็บผิดตัวน่ะตะเก็บอผิดผิดไปได้ตะเก็บผิดตัวน่ะผิดผิดกันไต่อ่อนอ้อมก็ก้าวน่ะเอ้อพญาตะจองนี่สร้างลงหลุดนั้นน่ะเดะตะกาจีค่ะเตกานี้กาละมากูลุกขึ้นเนี่ยกุตุก้าวหมู่นี่อายุเนี่ยไม่พอเว้เนี่ยไม่ทินเว้เนี่ยตะชาตะชาต้องอายุนี่ทินตู่ซั่วลั้นเนี่ยบวชตะคู่ก็หยอกตัวเดะอาจารย์ก็พระองค์ก็ดิเนี่ยญาณตาลีเปล่า ดาลิมะเปียวกินชิบายมาพะยาศิญโกรมะไม่หนอมูทาเดเจตนารอชิบาเดนัตติลัพพะธัมมะเตนะบะหุเตสสินะวาปะนาอะถาวะตมะรีลาเบนะวิเวตัตตะตะยะเนนะวาพุทธามิไนคัมมันตุขังอะปุถุสนะเทวิตังเบกขุเวตตาตามะปาติอัปปะโตอะตะเวขะยังเบกขุเบกขะวะ ยะหันโตมะอุชิตาโรตีละปะปะตะมัจฉีนะสัตตุปาฏิทุฏฐิตีละสัตตุปาฏิทุฏฐิตีละดูเตอะเจ่งกုံปิสงยงงามะภิญเวตาตังวุบวะสงฆังจွตังเวญปุตายามุโกมะอาปาฏิวุบวะสงฆังจွวนเวญปุตายามุโก มาอาบาติปองเตนตันตันเสสสันตมุมะปิ้วลุจายาบะหุเตเสนาวาปิฏกะจังกะอตันตังโกเอกันตัตติบะหุตุฏฐะมะยาติอะภิภิญละกองอะถะวาปะนาโทมะตะพันติสิยังกะตมะรีลาเมนาวาโลกิสัญญะภิตมะติอิอะสวัญภิญละกองวินเวตตะยะเนนาวา တောယာစွန်ဖြာကเจ้าမြဖုံဖုံနေနိုင်သည့်ခုံများဖြင့်၎င်းအဘုထုံဇနသည်ဝိတံပုထုဇင်တို့သည်တခါဘူးမြမမီဝဲမခံစားဘူးသည်တော့နေခမသူခံကိလေသာတို့မှထွံမြောင်เจ้าမှန်စွာအနာဂါမိမဖို့ချမ်းသာကိုရပြီသူဟူ၍၎င်းဘဝဘဝသုံးထံဝင်မိလျံကို ဝိဒါတံဘဝသုံးပါးဥစာပေးပြုအကျွမ်းဝင်မှုကိုအတဝဲခယံအပ္ပတောအတဝောကုံခံယဟနာအဖြစ်သို့မရောက်သေးမီမာအာပါတိပေါင်းတင်ဆက်ဆံမှုတစုံတစ်ခုမှမပြုကြဘဲဝေးစာရှောင်လွှဲနိုင်ရမယ်လို့ဘဂဝံဘုန်းတော်ချောင်းဆူအောင်းလန်းသူဖြစ်တော်မူသောဘုရားရှင်ကိုရောမြတ်က အဝဆာကရုဏာရှင်ထာမေတ္တာအဖြင့်မိန်ကြားတော်မူလိုက်ပါပေသတည်းဒီဒေသနာတော်ကိုဘုန်းကြီးတို့အတူချုပ်ဖဲပြောပေးရသည်ကိလေသာအသောခွန်လျောကုန်ခန်းလို့ယဟန္တာမဖြစ်သေးသမျှ ဘဝစမသိမ့်သေးသမျှဘေဘဝမှာမမိမိရော့ရော့ပော့ပော့ဆဆနဲ့မနေပါနဲ့တဲ့ဘုန်းကြီးတို့ယဟန်ပိုင်းဆိုင်ရာနဲ့ပြောရင်ယဟန်တိလအာဒီဆရာတော်ကြီးကတိလသိမ့်မြဲတာပဲဒီဆရာတော်ကြီးကဝိနည်းသိမ့်ထိုးတာပဲဒီဆရာတော်ကဝိနည်းသိမ့်လေးစားတာပဲလို့အဲ့ဒီလို့သဒ္ဓမာနိတုတ်တိတိလပြေဆုံးယုံနဲ့ဂျေနအာယတင့်တိတ်
Yau ye vido mani vane de. Yahanda mabshi de demya. Puthu zin bhavane tantarare ma jinli niyame so yin. Veda de dhana bhizo yo. Dila bhizo yo. Bahu du da jangani da yo nero. Jina vido mani vane de. Kedali soji zama dhana lauta. Ye zong dhane. Liwa abbe, lupi kwehu, saywe swimpya, lo aya, basa yule manine, dila lauta, jizongdane, liwa abbe, lupi kwehu, saywe swimpya, lo aya, บ่ซาอยู่แลมะเลเนเอ้ดีๆตนาတော့ကခုနတော့ကရွတ်သွားခဲ့တဲ့ပါဠိကဘာပြောတာတော့ဆိုရင်မဖရားတွေတည်ထားပြီးကြောင်းနေဆောက်ထားပြီးရဟန်းနေခံဖရားတက်ကကြောင်းတက်ကကြီးသာသနာမိခင်ကြီးသာသနာဖခင်ကြီးအမလေးရဟန်းနေဘယ်နှပါသိခါထထားတာဆရာတော်ကြီးနေဘယ်နှပါသိမ့်ထထားတာကောင်းပါတယ်အဲ့ဒါဒါနကောင်းမှုလုပ်ရမယ်လုပ် ဒါနရည်ပြည့်စုံပြီဆိုရှေ့ကိုဆက်မသွားဘဲနဲ့ဒါနကုသိုလ်ကောင်းမှုတစ်ခုပြည့်စုံယုံနေတော့လေးရွာအဘယ်ကလွတ်ပြီလို့တော့မတွက်နဲ့တဲ့ဒါနဝေစာမန္လိကာပေရွာလာယရှာသေးသည်ကဲအဲ့ဒါလေးဆိုကြည့်သမ်းမှာဒါနဝေစာမန္လိကာပေရွာလာယရှာသေးသည် ဒါနဝေစာမန္လိကာပေရွာလာယရှာသေးသည်ကောသလမင်းကြီးရဲ့မိဖုရဲ့ခေါင်းကြီးမန္လိကာတဲ့သာသနာတော်သိကြီးညို့တာပဲဘုရားရှိသွားတဲ့တရားတွေနားတယ်အာအတ္တရိတဒါနအလှူပွဲကြီးသူကိုယ်တိုင်ဥဆောင်ပြီးတော့လှူတာကြီးကြီးကျယ်ကျယ်လှူတာ ကောသလမင်းကြီးကိုသာသနာတော်ကြီးညိုအောင်လဲပဲသူပဲအဲ့ဒါမရောက်ရအောင်ဘုရားเจ้าကိုခေါ်လာတာအဲ့ဒီလိုဒါနကောင်းမှုတွေပြုလုပ်နေတဲ့မန္လိကာဟာဘေးဒါရေသေလဲသေသွားရောငရဲကိုရောက်သွားတယ်ဘယ်ကိုရောက်သွားလဲအာငရဲကိုရောက်သွားတော့ငရဲကိုရောက်သွားတဲ့အကြောင်းရင်းကလဲပဲဘုန်းကြီးတို့ဘေးဒါရေဒီကနေ့ကာလမှာဘုထုဇင်ဆိုတာမှတ်ထား ဘုန်းကြီးပဲဖြစ်ဖြစ်ဘုရားတက္ကပဲဖြစ်ဖြစ်ကျောင်းတက္ကပဲဖြစ်ဖြစ်ဘသူမဆိုဘုထုဇင်ဆိုတာတေဂဏီကာလမှာဆွဲမိဆွဲရဆွဲတာမြင်မိမြင်ရမြင်တာပဲအဲ့ဒါသူဘာသွားပြီးတော့သူ့အာယုန်ထဲမှာပေါ်တော့ဆိုတော့ကောသလမင်းကြီးကိုလိန်ပြောဟုတယ်တဲ့ကောသလမင်းကြီးကိုဘာလို့ဟုတ်လဲလိန်ပြောတယ်ဆိုတော့ကံငါးပါးထဲမှာတပါးပြက်တာမုသာဝါဒကံဘာကံလဲ ဒီမုသားစကားလေးတခေါဟံပြောတော့ငါတော့အမှုမမှန်ပဲပြောလိုက်တာပဲဒါပေမဲ့တေဂဏီကာလကြားတဲ့အခါကျအဲ့ဒါလာပေါ်တယ်တဲ့ဒါလည်းအအောင်မို့တော့ကောင်းတာပဲအဲ့ဒါလေးလာပေါ်တော့အဲ့ဒါစိတ်ကဖြောင်းမရတော့ဘူးဖြစ်ဖြောင်းမရဘူးငါကောသနာမင်းကြီးကိုလိန်မိတယ်ငါကောသနာမင်းကြီးကိုလိန်မိတယ်ငါဖခင်အားမှာအကြောင်းအမှာလုပ်နေပြီးတော့ငါးပါးတိလာတော်မလုံဘူးဖြစ်သွားတယ်ဩဖြစ်မှာဖြစ်ရလေဖြစ်မှာ
ဝိညာဉ်တွေးတော့နေရင်ဝိညာဉ်ချုပ်သွားတဲ့အခါကျတော့ဟိုဘက်ကကုသိုလ်တွေအာယုံမပြုတ်နိုင်အဲ့တော့ဘယ်ဆင်းသွားလို့ငရဲဆင်းသွားတာဘယ်ဆင်းသွားလဲငရဲဆင်းသွားတဲ့အခါကျတော့ကောသလမင်းကြီးကမလိကတည်တော့မလိကအလောင်းကိုမိရှုပ်မိရှုပ်ပြီးတဲ့အခါကျတော့ဇာပနပြာကြတော့ကောသလမင်းကကဲတလောက်တောင်သာသနာတော်ကိုကြီးညိုနေတဲ့ဘုရားအမှာအကြောင်းအမှာအခုချိန်ဆိုရင်တော့နတ်ပြည်မှာ ဘုံမိမ့်မှန်နေတဲ့စံစားနေလောက်ပြီ။ငါမြတ်စွာဘုရားသွားမေးမယ်။တို့သိတာ။ရာမနေမန္တတိပရနိဗ္ဗာန်ဝသဝတိ။တာဝရိနာဘယ်မှာရောက်နေတုန်းဆိုတာ။ငါပြီးချောက်ထတဲ့ဘုံဘုံတော့ရောက်မှချင်းသေးတဲ့။တကယ်လို့များမြတ်စွာဘုရားကတကိုးတော်နဲ့ပြမယ်ဆိုရင်မန္လိကာကိုငါပြန်ကြည့်ခြင်းနဲ့။ဒါကြောင့်မန္လိကာပဲရောက်နေတုန်းဆိုတာ။ငါဘုရားသွားလျှောက်မယ်လို့ဆိုပြီးတော့တခါတည်းကြောင်းတော့ကိုလာအောင်။လာ
ลำเมียนงาพญาก็เลยอำมาตย์ได้ဖြေရလိုက်မယ်အမှန်တိုင်းဖြေရရင်ကောသလမင်းကြီးကအမတန်ညာနေတဲ့ပုဂ္ဂိုလ်တဲ့ညာနေတဲ့ပုဂ္ဂိုလ်ဖြစ်တဲ့အတွက်ကြောင့်မို့လို့ဘုရားရှင်ရဲ့တဘာဝကိုသူမသိဘူးအဲ့တော့တလောက်ဖျားတရားကြည်ညိုပြီးတော့ဖျားအမှာကြောင်းအမှာအလူရှင်ကြီးဟာ ငရဲကိုကြားသွားတယ်လို့ငါအမှန်တိုင်းပြောလိုက်လို့ရှိရင်ကောသလမင်းဒီသာသနာတော်ကိုအထင်သေးသွားလိမ့်မယ်ရှင်ဘုရားတို့သာသနာမှာလူနေတန်းနေတာဘာအကူရလဲရှင်ဘုရားတို့သာသနာဒီတိုင်းဆိုရင်ဒီလိုပြောလိမ့်မယ်အဲ့တော့သာသနာကိုစော်ကားမဲ့ကိစ္စမဖြစ်ချေဘူးငလိကလည်းပဲငရဲမှာကြာကြာတော့မနေဘူးပြည့်တိုက်ခုနှစ်ရက်ထဲတဲ့ဘယ်နှစ်ရက်ထဲတဲ့ခုနှစ်ရက်ထဲသူကနေမှာဖြစ်တဲ့အတွက်ကြောင့်မလို့မ
ไปทันไล่တော့ကောသလမင်းကဘုရားရှိတာဘုရားနဲ့တကားပြောဘုရားဟောတဲ့တရားနာပြီးပြန်သွားတယ်နန်းတော်ရောက်တော့မှာဩငါမိသွားတယ်မြတ်စွာဘုရားကိုမန္တိကမိဘရဲ့ခေါင်းကြီးဘယ်ဘုံဘယ်ဌာနရောက်နေတော့ဆိုတာမေးမယ်လို့တတိကလည်းနော်မိတန်ရအောင်ဟဲ့ဆိုပြီးတော့သူ့ကိုသူအပြစ်တင်ကဲနှစ်ပြင်ငါသွားမေးမယ်လာပြန်လာပဲပြေးတိုက်မြတ်စွာဘုရားကဒိဋ္ဌာန်လိုက်တယ်မေးပြီးပြန်သွားတယ် အဲ့ဒီလိုနဲ့ဘယ်နေရကြတော့ဆိုခုနှစ်ရကြဘယ်နေရကြလဲခုနှစ်ရကြတော့မန္တိကကနတ်ပြီးတက်သွားပြီနတ်ပြီးတက်သွားတော့မြတ်စွာဘုရားကဒိဋ္ဌာန်ချက်ကိုရုပ်သိမ်းလိုက်တယ်မေ့ခြင်းမေးစီတော့ဆိုတော့မှအဲ့ဒီမှာကောသလမင်းကမြတ်စွာဘုရားတပည့်တော်ခုနှစ်ရတိုင်တိုင်ရှင်မယားကြီးကိုလာပြီးတော့မန္တိကရဲ့လာရာဂတိကိုတပည့်တော်သိကျင်လို့လာတာမေ့မိပြီးတော့ပြန်သွားတယ်ဘုရားအဲ့ဒါအခုရှင်မယားသိရင်
ตาวะเรณานะปิมานัสสิเตนิขันธ์นี่เด้ตารุบาพะยาตารุบาရှင်พะยาโตตานาโตจิเตอาโกยะดาเวอ๋ออมัมมากะจ้าเด้กะဖြစ်ไล่เด้ဖြစ်ပြက်လေးကိုကောသလမင်းကြီးမသိရှာဘူးဘုရားတိုင်ညာစွာဘုရားကဘာဖြစ်လို့ကောသလမင်းကိုမမေးစီရှင်နာတော့ဆိုရင်သာသနာတော်ကိုအထင်သေးတော့မယ်ဖယားတရားတန်ခါယရဏသုံးပါးကိုအထင်သေးတော့လိမ့်မယ်ဒီရှင်မင်းကြီးက အဲ့ဒီတေဂန်နီးကာလမှာဘယ်သူမှမတတ်နိုင်ဘူးတကယ်စဆိုတာတတ်နိုင်သလားဘုရားတိုင်းတတ်နိုင်ပါဘူးတေဂန်နီးကာလမှာအာယုံပြုတ်တဲ့အချိန်ဟာဘယ်သူမှတောင်းဝန်ယူလို့မရဘူးတဲ့ဖယားလည်းတားလို့မရဘူးတေဂန်နီးကာလမှာသူကသူပြုတ်ခြင်းနဲ့အာယုံပြုတ်ပဲအဲ့ဒါကြောင့်မလို့ပုရုဇင်တို့ရဲ့တဘာဝဆိုတာဘုရားတို့ပြည့်တိုင်တိတ်အရေးကြီးတယ်တေဂန်နီးမှာလမ်းဖြောက်ဖို့အရေးကြီးတယ်တေဂန်နီးမှာ
ဒီလာလောက်တာပြေဆုံးတာနဲ့၄ရွာအပဲလူပြီးခွဲဟုစိတ်ဝဲရွှေပြန်လွန်အာရပေါ်စာရွေလဲမနေနဲ့ကဲဆိုလိုက်ပါဒီလာပြေဝရှင်ဒိတ်တာမှာပြန်လွန်ကား ပိဋ္ဌာတ္တမဖြစ်ရသည်ပိဋ္ဌာတ္တမဖြစ်ရသည်သီလပြေဝသီလပြေဝရှင်တိဋ္ဌမသီဋ္ဌာတ္တမပြန်လွန်ကားပိဋ္ဌာတ္တမဖြစ်ရသည်ပိဋ္ဌာတ္တမဖြစ်ရသည်တရားလက်ထက်ကဘွဲတော်ကဥဒိဋ္ဌတယ်သီလတစ်ပါးမှမကျိုးဘူးပြေးတယ်ကျိုးလို့လည်းမရဘူးမြတ်စွာဘုရားနဲ့အနိက္ကနေရသီလပြတ်နေတဲ့ယဟန်တွေကိုတွေ့ရင်ဘုရားကချက်ချင်းခေါ်ဆုံးမှာ ဥဒိတ္တတခါမှအဆုံးမှမခံရဘူးဒါကြောင့်ဥဒိတ္တသည်သီလရှိတယ်ဥဒိတ္တပါရှိတယ်သီလရှိပါဗျာသီလဆိုတာမှတ်ထားပါသေးတယ်သီလဆိုတာကိုယ်နဲ့နှုတ်နဲ့ကိုထိန်းတာဘာနဲ့ဘာနဲ့ထိန်းတာစိတ်ကိုမထိန်းနိုင်ဘူးမနောကံကိုသီလမထိန်းနိုင်ဘူးဒါကြောင့်ဘုန်းကြီးတို့များစွာဘုရားရဲ့တာဒနာမှာမနောထွန်ဓာရီအနာပတ္တိတဲ့စိတ်ကြောင့်တင့်တဲ့အာဘမရှိဘူးတဲ့စိတ်ကြောင့်အာဘမသိဘူးတဲ့ ဥမာပြဘုန်းကြီးပြောမယ်လေငါထမင်းစားရတာထမင်းစားကျင်နေဆွမ်းစားကျင်နေညငါဆွမ်းစားကျင်နေညငါဆွမ်းစားကျင်နေလို့ဖြစ်နေတာအကုသို့မရှိဘူးပြေးတာထစားမှဖြစ်တာဟုတ်တယ်မို့လားစိတ်ထရရနေငါပွဲသွားကြည့်ရင်လိုက်တာငါပွဲသွားကြည့်ရင်လိုက်တာယဟန်တော်အနေနဲ့ငါပွဲသွားကြည့်ကျင်လိုက်တာပွဲသွားကြည့်ကျင်လိုက်တာဆိုတာသွားကြည့်တာမဟုတ်သွားကြည့်ကျင်တဲ့စိတ်ဖြစ်တာစိတ်ကိုမနောကံလို့ခေါ်တယ်စိတ်ကို
di
ကိုယ်နဲ့နှုတ်ကိုထိနေမနဲ့မနဲ့ထိနေစိတ်ကိုသူမထိနိုင်ဘူးအဲ့တော့တိလရဲ့အကျင့်ဟာဘုရားပြေတာမှတ်တာတိလသည်ကိုယ်နဲ့နှုတ်ကိုလွန်ကျူးမဲ့ကိလေသာကိုယ်နဲ့နှုတ်နဲ့လွန်ကျူးမဲ့ကိလေသာကိုတိလသည်ထိနေတဲ့အခုဘုဒ္ဓေတာပြန်တော်မူသွားတယ်တမ်းဖြစ်တယ်ဘာဖြစ်လို့တမ်းဖြစ်တုံးလို့ဆိုတဲ့တမ်းတော်ဟာယောယောတမ်းမဟုတ်ပြေတာပိတ်တာတမ်းဘာတမ်းလဲတင်ငန်းထဲမှ
ဝိမလို့ထုတ်ကြည့်လိုက်ဟိုမိုးတွေရွာတွေတင်ငန်းဖောက်တွေဆွဲသားမယ်ပြန်ထည့်ထားလိုက်ထုတ်ကြည့်လိုက်ပြန်ထည့်လိုက်ထုတ်ကြည့်လိုက်ပြန်ထည့်လိုက်နဲ့အဲ့ဒီလိုလုံနေရင်လုံနေငန်းနေပြုံပြုံတိုင်းတိုင်းနဲ့ပြန်တော်မူသွားတော့တင်ငန်းပေါ်မှာစွဲတာပြေးတိုက်ဒါကြောင့်တိလားတွေပြေဆုံးနေုံနဲ့လည်းပဲဟိုငါတို့အပေလေးပါးကလွတ်ပြီလို့တော့စိတ်ချလက်ချမနေနဲ့တဲ့ဖြစ်တတ်တယ်တဲ
yone. Le yua ambe. Lobi kwe hu. Seywe shwimpya. Lo aya. Bosa yule manine. Angala. Tibideka siaro. Tibideka. Ika bideka. Bideka domo nomo saunaine. Bideka domo tomo mo yelo naunaine. Pariyati, Bhutuda, Kone, Pizone, Ha, Erilo, Pariyati, Bhutuda, Kone, Pizon, Yone, Secha, Lecha, Mane, Pidega, Domo, Nomo, Saumido, Awizi, Nayema, Cha, Duane, Kapila, Yahane, Bayahane, Kadama, Pia, Letega, Pidega, Domo, Nomo, Kadama, Pia, Brainivan, Sanoyo, Sanami, Nau, Mama, D, Kapila, Yahana, Satita. ปริญญาตองค์หมดท้องลงมวยเยลงน่ะเออสัตตัตตปริยัตติบามันสิตรงสรสามันสิสัตตัตตบามันสิปัญญามันนี่เด้พี่แล้วไม่เทจีวาจีสัตตจีนี่จั่วละกูรออะละกะวาราจีนี่สามันมัตตะเพิ่นละกะกูรอจีนี่พวกกูรอก็เลยอะละกะสามัตตะไปมัตตะเอ้นี่ลูกตุตัตเตปริยัตติโกมมันมันเต็ดพี่တော့ปริยัตติ เทจีวาจีชาโรจีนี่ကိုโยเตยามามะติเลซายามามะติไอ้นี่โลเมามาสอกาแก่เนี่ยกั้นจอกเตเลเตยออวิธิงะเยเซนตัวละเป็นงะเยเซนตัวละอวิธิงะเยก็ลွတ်แลลွတ်ลาออเบยไตลွတ်แลลွတ်ลาออ5ဖြစ်တယ်ลွတ်แลลွတ်ลาออบาဖြစ်လဲเอปริยัตติสาเปรเตนอาปุจฉะแก่เนี่ยเจซูเตยากะเบยไตตู้ကိုบาอโจปุดงสรคันนาโกมาชွေยองนี่ตอกนี่ ช่วยงาบางาแลช่วยงาอจุจีดาใบแม้ลูกไอ้นี่ลูกมิมิปริยัตติมันบ่มาแตกพี่แล้วสารอจีนี่ไตขาวาจีมาတော့หมูเนี่ยสารอตังกาတော့นี่กูวสีกันเนี่ยงောက်งั้นเปียวสู่แก่เนี่ยกันจอกปะซ่าหะละยังปุษ္สนันเนี่ยเด้ปะซ่าหะละยังบานันเนี่ยเด้ไอ้นี่งาจีเป็นเลยเด้มาแจ๊ซ้านี่ตะวุฒิกาตังกาเด้นี่เป็นเลยเด้งาพั้นถั่ว มิลาย่อไปได้มิลาတော့งาจีก็ชวยออกนี่ตอกนี่ตะวงวนเนี่ยสรอกฮ้าทุซันเนี่ยดีงาจีทุซันเนี่ยไอ้ดีงาจีกอดละเม้งโตตั้วเสร็จตายินนั้นတော့แล้วมาอละมวยท้าลูกย่าดาบ่งาโลสู้ดอลัดดอดิเลยย่าเม้ชวยงาสรอย่าแก่เด้ไก้ดีงาจีเตตั้วจาโตสรพี่တော့หลีเด้มายีดิแท้ไอ้ดีงาจีแท้พี่တော့ตังกาเด้ 郭德拉水南道这个有了，有了咯。郭德拉没水南道这个少来要过，等下来这个，伢都没你水南道来了，哎，你路表来表，伢这个好，所以都不咋下来的。等南道路不少难，等南道路不少难咯。郭德拉没个，第伢这个土山的，小伢水要，不咋下来的呢，不少难的。该，第伢不要被地嘛呗。 แกให้ตางาตะรีลาท้านกว่าพระเจ้าจ้องตัวมาเลยสุบิ๊ดเจตวนจ้องกูไอ้งาจียูตัวล่ะยูตัวพี่ไอ้ขาเจอเมียสวาพระยาชื่อตัวมาไอ้งาจีกูฉะฉะพี่แล้วเมียสวาพระยากูชอบเดกอดละเม้งอ่ะบุญน่อจีตองมูตัวเมียสวาพระยาดีงาจีหาคานากูมาชวยหยองตอกพี่แล้วปะซักก็ปุษ္สนามาเลยพระยาดีงาจีเนี่ยอดิบวชซะจ้องกู
ญาติสวาพะยะเปลี่ยนฮ้อหน่ายยินตะบี้တော့ကိုပြန်ပြောပြပါဘုရားလို့ကောသလမင်းကတောင်းမှန်တော့မှအဲ့ဒီမှာญาติสวาพะยะရှင်ကိုရောမြတ်ကတက္ကရောကောသလမင်းနဲ့ငါဖယားပြောတာနဲ့ဆိုင်ဒီငါးကြီးကိုယ်တိုင်သူ့ရဲ့ဘဝစัจကြောင်းကိုပြန်ပြောပြရင်မကောင်းဘူးလားတဲ့ကောင်းပါတယ်ဖယားအဲ့ဒါဆိုရင်နားထောင်ญาติสวาพะยะကစိတ်တော်ကဒိဋ္ဌံလိုက်တယ်ငါမေးတော့မေးခွန်းကိုဒီငါးကြီးကြီးဖြေပါစေလို့ ဖះစိတ်တော်နဲ့ဒိဋ္ဌံပြီးတော့တခွင်းချင်းမိတာတင့်နာမယ်ဘယ်လိုခေါ်လဲဖြေးတယ်ဗျာမေးတယ်ဘုန်းတော်ကြီးတော်မူသောမြတ်စွာဘုရားတပည့်တော်နာမယ်ကပိလပါဖះတင်ဘယ်ဘဝကလာရလဲယဟန်ဘဝကလာပါတယ်ဖះယဟန်ဘဝတုန်းကတင်ပါလို့ခဲ့တယ်ပရိယတ်တိစာပေတွေတင်အောင်ပို့ချပြီးတော့မိတ္တကသုံးပုံနှုတ်ငုံဆောင်တဲ့ရှားတော်ကြီးဖြစ်ခဲ့မှုပါတယ်ဖះ အဲ့ဒီကနေပြီးတော့တင်ဖေရောက်သွားတယ်အဝေစီငရဲကိုကြပါတယ်ဖေရဘယ်လိုကံနဲ့လဲအာမထင်ကြီးတွေကိုစော်ကားမော်ကားလုပ်ခဲ့တဲ့ကံဖေရအဲ့ဒီကနေပြီးတော့တပြီးတော့အခုငါးလာဖြစ်ပါတယ်ဖေရအေးတင်ငါးဘဝကနေပြီးတော့ဘယ်ကိုသွားအောင်မလဲမြတ်စွာဘုရားကပြီးတော့ငါးဘဝကတည်ရင်လည်းပဲငရဲကိုပဲပြန်သွားမယ်သူ့ဘဝစัจကြောင်းသူပြန်ပြောပြ အဲ့တော့မှမြတ်စွာဘုရားကကိုင်းတကတော့ကောသလမင်းဂျင်နတ်ပြီလားဂျင်နတ်ပါပြီဖေရကိုင်းငါးကြီးကောပြန်လွတ်လိုက်မြတ်စွာဘုရားကအဲ့ဒါနဲ့ငါးကြီးပြေးတိုက်လေကြီးနဲ့ထမ်းပြီးတော့ထွက်သွားတာဇေတဝန်ကြောင်းမုတ်ကလည်းရောက်လဲရောက်ရောငါးကြီးကငါအကြောင်းနေဖရားသိသွားပြီငါအကြောင်းနေဖရားသိသွားပြီဆိုတော့ရှက်လွန်းလို့တဲ့ပြေးတိုက်အဲ့ဒါလေနံရံနဲ့သူ့ကောင်းတဲ့အဲ့ဒီမှာဆောက်တာအဲ့ဒီ
Kolobi, Tanari, Tilari, Priyadi, Mohududari, Balove, Shinivazi, Pedu Bede, Butusin, Bawasura, Same Chaya, Say Chaya. A Chaya who can't have the Kakajalusinli, Agudori, Lomi, Loya, Lodave, Mimi, Mienave, Timmy, Tin, Tinabe, Edajon Sojiva, Adawak only. Yahanda said, Mepshi Dedamia, Chakala, Bosa Yulemene, Adawak only. Yahanda said, Mepshi Dedamia, Chakala, Bosa Yulemene, A Nauso Aria. Yahana Wago, Mayo, Dedamiagado, Veda, Bobo, Sasan, Mane, Degani, Galama, Mimi, Miami, Timmy, Tia, Timido, and I may out them, may out title, Bumboa, Mugo, Yoda, De, Dajo, Poyo, Duane, Dandana, Kayima, Kauto, Kaupia, Duane, Jida. A good Lubo, I yell at a gangalo. No, we want the Aung Mamadi, Dida La Veda. If we want the Aung Madra, Baduma, the Pony Mijiva, Shimia. Vega Lalo, Vedwama Rosul and Madibu. Edo, Puto Zeno, Oma Dago, Puto Zesura, Ayude, Puto Zesura Varele. Ayudiago Lama do a Meji Valla, Ayuning Vega Lalo, Sura, Duvea Lalo Lamadi. Ayuni Vedwamlo, no Mido, Duvedalo, Duamadi. Chiune, Dute, I shall go on it. Dajo, Ayusura, Vega Lalo, Vego Duama, Madidolo, Puto Zesura, Ayuede. We know the Garomari girl who did Luago Miauke Noa, Bebova, Lara, and Dila, Bio. Medibu. Get the gun, it did me, Bill Domes or our Dila. Tell me, Poyo Beda, Akauna, Azula. Azuri, Vari Leveda. Azuri. Edo, Poyo Beda, Poyinga, Balo Biolaide. Balo Biolaide. Azulo Biolaida. Balo Biolaide. Bega, Lalo, Lama, Madi, Bego, Dualo, Duama, Madida, Varele. Edo Boyo Beda Varile. A Uri, who will be your Avanane? Varile Beda. A Uri, Edo, Poyo Beda, a Usuro, Poyga Agao. Poyga Vale. Agao, majorly, Shumia Begala and Rolo Milaiba. You like my boy. Oh, damn you, the Chami Jonga Lara. The Law Head Dide, Hodemola. Bedwama Rosu in the Jongya Mabo. The Law Head Dine. Baby, one do amesura, dina in la vida. But one at Chibido Madina, Edo Boido, Banet Dudo so in Lee. Oh, you like Ome, Uma Lee de Kuboya? A good Mandaline Yango,
อเมียยถาฤทธิ์ไม่ใช่หูล่ะอเมียยถาฤทธิ์ไม่ใช่ไอ้ขาจ้ะတော့แกมันเลตั้วไปโลโซไล่จ้ะบาสุอุปมาเลเปล่าจ้ะอ๋อสุมันเลตั้วได้ไอ้ขาจ้ะတော့ရံကုန်ကလက်မှာတော့ဖြတ်လက်မှာဖြတ်ပြီးတော့ယထာကြီးထွက်ပြီးပြေးတာရေယထာကြီးထွက်တဲ့ခါจ้ะတော့ယထာဟာဘုဒ္ဓကစထွက်ရင်တိတ်တိတ်ဆိတ်ဆိတ်ထွက်တာလားအုပ်ဩဆွဲပြီးမှထွက်တာလားဩဆွဲပြီးမှထွက်တာဒါလေးတတိထားနော်စထွက်တဲ့ဘုဒ္
ตะคาถั่วล่ะอะเมียยะถาสรเอาตองกูจ่อตะคายัดเด้เบยย่อตะคายัดเอ้ตองกูจ่อตะคายัดเด้คาจ่อเฮ้ชื่อกะพุทธาบาพุทธาตองกูพุทธาเฮ้ฮะตองกูพุทธายောက်ลงสิงะรู้ตันตองเวกะละเด้ดุยินดีเลบาลิเวยะอ๋อดุยินดีเลบาลิเวยะอ๋อสรพี่တော့ยะถาถั่วต่อมาดุยินดีเดกะอนาละတော့ฮะดุยินดีเดลาบาวลาบาวลาบาว ကမ္မကနာနဲ့ဝယ်လိုက်တယ်ပရိသတ်တယ်ဒါပေမဲ့ဒွင်းရင်ဒီကရှင်းရှင်းပြောရင်တော့အကောင်းမဟုတ်ဘူးဒွင်းရင်ဒီကိုအညံ့ဒွင်းရင်ဒီကိုဝယ်မိရတာဖြစ်သွားတယ်တဏီပြောလို့ရှိရင်အဲ့ဒီတောင်ကူဘုရားမှာရောင်းနေတဲ့ဒွင်းရင်ဒီတို့ဘာတို့ညာတို့ပစ္စည်းဝတ္ထုတွေဟာအတုတွေတဲ့ဘာတွေတဲ့လဲပရိသတ်ရဲ့အတုတွေအစစ်မဟုတ်ဘူးတဲ့အဲ့ဒါတွေက အဲ့ဒီကနေပြီးတော့အတုဘုရားနေပြီးတခါတည်းတောင်ကဘုရားကနေထွက်သွားလိုက်တာပြေးတယ်ရှေးဘုရားရောက်တဲ့အခါကျတော့ဟာရှေးဘုရားဘာတော့ရှေးဘုရားသာစီဘုရားကွာဘုရားလည်းချုံးနေပြီရှေးဘုရားရောက်ရင်တော့သမင်းစားမယ်လို့ဆိုတော့သာစီဘုရားမှာသမင်းတယ်လည်းမရှိဘူးတဲ့အဲ့ဒီဘုရားကြတော့ငတ်ပြီတဲ့အဲ့ဒီဘုရားကြတော့ဘာဖြစ်လဲငတ်ပြီတဲ့အဲ့ဒီကနေပြီးတော့ယထာကြီးထွက်သွားလိုက်တာမန္လိဘုရားရောက်သွားတော့ဥ
Banadu. Guess all I bakana yetha. Silo dwa. Yana mashibi. Kana yetha. Silo dwa. Yana mashibi. Kana yetha. Silo dwa. Yana mashibi. Bawa kana yetha ji shibi lo twala. Babu daga twa dado so ye beda ye zat. ตาเด้บาบูดาเด้อะมีวันเนี่ยมาปฏิทานนี่ติมิတော့มวยพွားလာတာယထာထွက်ပြီပြေးတိုင်းယထာထွက်တဲ့အချိန်မှာငြိမ့်ငြိမ့်လေးထွက်လာတာလားအော့အော့ဆွဲတာလားအော့ဆွဲတာအေးကလေးအပြင်ရောက်လာတာ ਨੇ អော်တာပဲဥဝဲဥဝဲဥဝဲတယ်អော်ဦးလားပြေးတိုင်းတို့ပြေးတာဘယ်လိုကြားဘူးလဲခလေးអော်တာကိုဥဝဲဥဝဲဟုတ်တယ်မဟုတ်လားအမမမဟုတ်ဘူးပြေးတာတို့နားကြားလွဲနေတာ อู้เวอู้เวโลออราบ่ฮู้เด้อมะลีอมะลีโลออราเด้อมะลีอมะลีโลออราเด้บะเพลโลตรงสุดแต่คาจ่อเด้ออมิวันเนี่ยมาหม้องนี่ล่ะเป็ดหม้องนี่ล่ะอเปลี่ยนถั่วละเลยแต่กะอลิ้นเนี่ยตัวတော့ลั่นตัวดาบะยิไตลั่นเนี่ยตัวจอมโลคือเด้อมะลีลั่นเนี่ยหลุจุล่ะอมะลีบ่ต้องพะยาลั่นน่ะเฮ้ซุล่ะฮ้อลั่นเนี่ยหลูฮะอมะลีตะเด้ลั่นเนี่ยหลูบ่ตะเด้ ဒါကြောင့်ခလေးဟာအမိဝမ်းကထွက်လာတဲ့ကာလကအော်တာတို့ကြားနေတာဥဝဲဥဝဲဟုတ်တယ်မဟုတ်လားအမမသွားတွေမပေါက်သေးလို့မပီလို့မိခါသာခလေးသွားပေါက်လားအဲသွားမပေါက်တဲ့အတွက်ကြောင့်မလို့ခလေးအော်တဲ့အတန်းကဘယ်နဲ့ဖြစ်နေလို့ဟိုဟာဟိုဟာအမမအမလေးလို့အော်တာလမ်းပြီးတော့အော်တာဘာဖြစ်လို့အော်တာလဲဒါကြောင့်ခန္ဓာယထာကြီးထွက်လာတာဘုန်းကြီးတို့ပြေးတိုင်းအမိဝမ်းတွေကထွက်လာတာ ဇာတိဘုဒ္ဓကထွက်လာတာတိတ်တိတ်ဆိတ်ဆိတ်ထွက်လာတာလားအော်ပြီးထွက်လာတာအော်ပြီးထွက်လာတဲ့အခါကျတော့ဂိုင်မေးပေးရသေးဘူးတို့ပြေးတိုင်းကားနဲ့ပဲသွားသွားယထာနဲ့ပဲသွားသွားမန္တလေးရံကုန်ယထာနဲ့သွားလဲပဲယထာမိုင်းတိုင်းနေတမိုင်မှမိုင်းတိုင်းတစ်ခုတမိုင်မှမိုင်းတိုင်းတစ်ခုရှိသလားမရှိဘူးလားရှိပါပါဟောရေးထားတယ်ဒီတယ်လီဖုန်းတိုင်းနေမှာကျဉ်းတန်းကျဉ်းတန်းတိုင်းနေမှာယထာနဲ့သွားရင်
Pame. Poyindo bawa kana yathari sila daleve. Tanego da thaisai la dale. Tanego ba dale. Ate ngase soye matai mau balau le. Ate chause soye matai mau balau le. Era matha. Era bawa matai me bhiyedai. Ero ami wanga prithane di thwala rega. Ame le lu obiro thwala. She buddha yaudo bhiyedai.
บาบูดาโรสรสระบูดาเด้บาบูดาเด้เลยแกโซไล่บาสาติบูดาถั่วโลขวาสระบูดายောက်แค่บีสระบูดาถั่วโลขวาสระบูดายောက်แค่บีสระบูดายောက်ดอคาอตุโซราตุยามา สระบูดายောက်ดอคาอตุโซราตุยามาสระบูดามาอตุฤทธิ์ရှိတယ်တဲ့ရှင်းဘုရားဘာတွေရှိတယ်ဘုန်းကြီးတို့ထွက်လာတာဇာတိကနေထွက်လာတာအခုสระบูดาကိုရောက်နေပြီဘာဘုရားရောက်လဲสระบูดาရောက်ရင်အတုအစ်နဲ့တော့မတွေ့တော့ဘူးပြည်တာအတုတွေနဲ့တွေ့မယ်တဲ့ကဲဒုက္ခနာယထာကြီး สระบูดาကိုရောက်လို့အတုနဲ့တွေ့ပုံလေးပြောကြအောင်ဆိုဘုန်းကြီးတို့မြင်တာပေါင်းတော်တော်ကောင်းလို့အသက်40ကျော်လာပြီဆိုရင်ဘောင်းကသဘင်နေပါဖြစ်သဘင်ပါဖြစ်လဲသဘင်ပါဖြစ်လဲဖြူလာတဲ့သဘင်ကြည့်ကောင်းလားမကောင်းဘူးမကောင်းတဲ့အခါကျတော့ကဲအလှူတော့မင်္ဂလာဆောင်တို့ရှိတယ်ဆိုရင်ဒီသဘင်ဖြူကြီးနဲ့သွားလို့ကြည့်မကောင်းတော့အဲ့ဒီသဘင်ကိုမလှုပ်လေပြောဩအဲ့ဒါပေါ်လဲဆေးဆိုးတယ်
นกูก็ผู่นี่ได้ซะเป็นกูอเน่ซูด่าขณะเวอตุลุด่าบ่ลุด่าล่ะอผู่กูอตุอเน่ลุอยู่ด่าหอดเด้อบ่ล่ะเอ้ไอ้นี่ก็หนีไปแล้วแกเม็ดลงจิไล่ซะ 40 เจ้าล่ะเฮาเตียเฮาเนี่ยสาจิโลไม่ย่าတော့แกเมียนมาตะแม่ปองวะเตียเตียสิเตียงาเตียเนี่ยฮอดลุกกูวะลุกได้อาคาจ้ะတော့ไก่เมียนลงเนี่ยมาเมียสิอาเนลุหม่องตัวลุตัดเตเมียนมาฮะเมียนลงเฮาลุล่ะหม่องตัวลุครับอตุลุท่าล่ะบ่ลุท่าล่ะเอ้กาวจิတော့แลอตุเมียนลงจิတော့แลอตุบะซัดจิไล่อ๋อบะซัดจิไล่อ๋อบะซัดแท้มาตั้วดิบ่ใช่ฮู้ล่ะตั้วดิสิတော့ไก่งาเซ 60ခုနဲ့ဆက်လောက်ကြတော့သွားတွေကတဖြည်းဖြည်းနဲ့အံငါနေစကြိုးဘဝကြိုးတရားကြိုးနဲ့ချစ်တဲ့မြတ်သွားအကုန်ကုန်ဝကုန်တဲ့အခါကျတော့ဝါလို့မရဘူးမရတဲ့အခါကျသမီးတွေကဘာပြောလဲအမေအဲ့ဒါအတုလှုပ်ထားတာအဲ့ဒါဘာလှုပ်ထားတာလဲဒါကြောင့်ရှေးဘူတာရောက်ရင်အတုနဲ့တွေ့မယ်ရှေးဘူတာရောက်ရင်ဘာနဲ့တွေ့လဲအဲ့ဒါဘုန်းကြီးတလောကဘဝကြီးသာရောက်သွားတယ် ตะบี้ก็บัวไอ้ตายောက်ตัวได้คาจ้ะอภวาจีตะหยอกก็ตู้อังกัดจีผ่อไปแล้วขวัดแท้มาเยรีใส่หน้าเลยอันน่ะบุญญีก็ไม่ได้ดกมะจีด่าบ่าลงอังกัดพะยะเลยบ่รู้มาตัดตาลงดกมะจีป้ายีเป่งน่ะจิโลไม่ก้าวมุโลสินพะยะเด้นโกหาหลอกเบหามาไม่ก้าวมุเด้บ่าจิโลลงเปล่าบ่าวุดกมะจีอ่ะเลยสรอกตะนี้อ่ะพะยะเด้ตะบี้โลก็แลอังกัดเลตัดพี่แล้วหุมมาบัวไอ้ตามาตรุซ้นน่ะจ้วยโลอโชบวยป่อเลยไอ้นี่มาบะเยตัย ပါပါတော့ဆိုတော့ကောင်းကျင်းတုတ်ပါတယ်။မပါတယ်။ကောင်းကျင်းတုတ်ကလည်းဘလောက်တောင်စီးတယ်လဲမစီးတယ်လဲမသိဘူး။အဲ့ဒီဘွားကြီးကအဲ့ဒီကောင်းကျင်းတုတ်ကိုစားပြီးတော့ဟလိုက်တာဘေးသားအဲ့ဒီမှာလည်းခါတဲ့အံကတ်နဲ့ကောင်းကျင်းတုတ်နဲ့ညံ့နေပြီးတော့အဲ့ဒါမနှဲတဲ့ခါတဲ့လှုပ်ယူရတယ်တဲ့။အဲ့ဒါကြောင့်အတုဆိုတာဘေးဟာမှမကောင်းဘူး။ကောင်းတယ်လားဘေးသား။အဲ့ဒါနဲ့အဘွားဦးကဘ
ตัวจะไอ้ละตั้วบาตะคาอดุญแลจีอังกัจจีถั่วละหลุจาได้เสร็จเสียจีเปียอตุเนี่ยด้วยมาบาเนี่ยด้วยมาแลเอ้ถ้าจังก้าวมาแลอตุเมียนลงมาแลอตุปะซะแท้มาแลอตุตัวละตะโกลงอตุฤเนี่ยด้วยนี่บิยะได้ไอ้น่ะสระบูดาไส้นี่บิบาบูดาไส้เด้เอ้ยะถากะยะมณีเปียนผู้บิยะได้สระบูดากะนี่ถั่วละเปียนบิเสบูดาจอกเดะคาจ้ะรอบยาธิบูดาเด้บาบูดาเด้แลเด้โซไล่บาสระบูดาถั่วโล ถั่วโลขวาถั่วโลขวาญาติบูดาไส้แค่บีญาติบูดาไส้แค่บีสระบูดาถั่วโลขวาญาติบูดาไส้แค่บีญาติบูดาไส้แค่บีญาติบูดาไส้ตอคา
Anga bhema jomyavi. Yadi buddha. Saidokha. Anga bhema jomyavi. Yadi sura. Anna yoga nisata. Buddha ji name goga. Yadi buddha. Eh, se buddha yalo shi name. Tame same, tame same. Batame nama shi. Ngabi. Didame. Yadi buddha. Kana yadhaji. Yadi buddha go. Saibi soye. Tweedo, Nalo, Sinjo, Ababide, Yamide, Yoga Bodo, Wella Viso, Bida, Gusajene, Asa, Sari, Sakwe Mishido, Sidila. Tweedo Yoga, Sidelu, Matalau Bau Sayela, Wadaru, Ono Netchetadaru, Sayela, and not Billy, Babsi Vida Vida, Asijo Sid, Sidio Sid, Acho Saye Dila. Koronga balau jai de biyo biyo biyadi buddha go yatha khana sai bi soye angga be ne jomi tu miyadi sara jivita ye jare kodadami de ga ha duro sara ne kuma sa me lo lekhali nalai da ne la pao cha de ame mate u le ame ya le asa tau nene baba senye ma bo shina ye ame do ga ate tan so lo sa ye de la e ho ba de le duro biyo da ngga bi be ye da ye Dajam Yadi Buddha go Yata Sayin Ngabi Yadi Buddha go Yata Sayin Babi Eh Shiva now song the Buddha Vesidore Marana Buddha Re Babuddha Re Deso like Bab Yadi Buddha Swalokwa Marana Buddha Lansoma Yadi Buddha Swalokwa Marana Buddha Lansoma Lansom Buddha Yaudoka Amya Vedan Jayama Lansom Buddha Yaudoka Amya Vedan Jayama Sita Buddha Yauyin Badan Jayama อเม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 อเนี่ยตาดิตะมีดิก็เยเตขั่วเลยไกลลงพุ่นนี่5บาเป่มี้ดอลิตะระณะกุมนะชื่อตะลาไม่ชื่อฮู้ล่ะเอ้ไอ้ห่าเจ้ามุโลสาติบุตตะสระบุตตะญาติบุตตะมรณบุตตะบุตตะเส้นเลกุชื่อเลยบุตตะเส้นเป็นไหนคู่ล่ะเอ้มันเลกะซะเอ้ยางกงกะซะถั่วลาเดตองกุมมายัดเดตาติมายัดเด มันเลมายัดเลยบูดาอเมียนยัดถ้าอีไอ้တော့ဘုန်းကြီးတို့ပြေးတာဘောင်းတော်ကောင်းတို့ပြောကျင်တာကခန္ဓာယထာရှင်းပြီးတော့အခုသွားနေတာကဲဒီတရားနာပရိသတ်ကြီးဘုန်းကြီးမေးပေးရတယ်အခုဘယ်ဘုဒ္ဓဆိုင်နေလဲဟုတ်ကိုယ့်ယထာကိုဘယ်ဘုဒ္ဓဆိုင်လို့ဆိုင်မှာမသိဘူးเนาะဇရာဆိုတာကအိုတာဇရာဆိုတာကပါလားဇရာဆိုတာကပါလားအဓိဘုဒ္ဓကတော့ကြိတ်တွေဆိုင်နေ ญาติบุตรก็อนายโยกဖြစ်ရင်ญาติบุตรอนายโยกဖြစ်ရင်ဘာဖြစ်လဲญาติบุตรကနေရှေ့တဘူတာပဲကျန်တော့တယ်မဟုတ်လားမရဏဘူတာဘာဘူတာလဲအဲ့ဒီမရဏဘူတာရောက်ရင်လမ်းဆုံးပြီမရဏဘူတာရောက်ရင်ဘာဖြစ်လဲအဲလမ်းဆုံးပြီဘဝမပြတ်သေးဘူးလမ်းဆုံးတာပြောတာဘဝမပြတ်သေးဘူးယထာထွက်လာတယ်မန်းရန်ကုန်ကနေမန်းလေးရောက်တယ်မန်းလေးရောက်လဲရောက်တော့ဒီယထာကိုတန့်ရှင်းရေးလုပ်တယ် လုံးပြီးတာနေပါလေသလို့ဘုန်းကြီးတို့ပြည်သားယထာတဲ့ဘဝခန္ဓာယထာစီပြီးတော့အဆုံအဆန်သွားနေလိုက်ကြတာတဲ့ခုချိန်ထိတန်တရာမပြတ်သေးဘူးပြတ်ပြီလားပြတ်ပြီလားနောက်ထပ်ဒီယထာကြီးဘဝခန္ဓာယထာကြီးဘယ်နှစ်ခေါက်ခေါက်တော့ခေါက်ပြန်သွားအောင်မယ်ဆိုတာသိသလားသိပါပါဘုရားတောတာပံဖြစ်တာတောင်မှခုနှစ်ဘဝသွားအောင်မယ်တဲ့တောတာပံဖြစ်တာတောင်မှနှစ်ဘဝတဲ့အေးတောတာပံမှမဖြစ်သေးဘူးပုထုဇဉ်သာဆ
Yathama Siga Dwanira Bhavakhanda Yathama Siga Dwanira Bhavakhanda Yathama Siga Dwanira Khanda Yatha Siludva Jyannama Shiva Khanda Yatha Siludva Jyannama Shiva
เออถ้าจังบอกว่าขณะตันตระคีตวันนี้เนี่ยปกติเปิดได้ดีตั้งเวก้ายาบาสีจีจูงะพ่อยิ่งดูบูดากูน่ะประกาศนิจมาลาโตช่วยเด็กเข้ามาเปียโซเน่เบ้เอ็ดอะไรเปียจ้าสุเปียได้เจ้าของพยาจีเสนีดอกงาจีอุบะก้าวอุบะก้าวเดาเอ้อท้าวเนียคนเสนีโตคนเสนีงาสุร พ่อยิ่งดูพี่มาเนี่ยงาอุติบอมเป็นปารมุดวาระท้าวเนียลีเจคอนเปล่าเลยไปยี่ได้ติบอมเป็นปารมุบีโดอันนี้ต้องเสียเราตัวมาพิจารณาสุดอ่ะยามาเนี่ยงาอุเอริเชย์มาเอ็งก็เลยเอาช่องนี่เลยบ่เอาช่องนี่เลยเอเสียเขยกันแต่กันยี่เดียวกันมาจีเดียวเดียวกันเนี่ยเดียวเนาะเอ็งก็เลยเมนเลทเฮก้าบ่เอ็งก็เลยเมนเลทเฮก้ายามาเนี่ยงาลุลายยี่ไม่ยากดีบุ ก็ที่คนนั้นก็จะงานเนี่ยแหละมันเนี่ยเอาที่ว่าแม่เนี่ยสุพยานลาดูปาดว่าเอริเชย์กายกูบ้ากาวฮะเพราะฉะนั้นฉันได้แต่ที่เดียวยังงูมีอยู่บ่มาแต่ที่สยองเว้ยแม่เลยเอ้อแต่กายกูก็ตระหนี่ยังสิเดียร์นาดูมาอุจิญูเลยช่วยดูงูพยาจีสันนิษฐานว่าตระหนี่สาวสาวมีด้วยยันน้องงาบีสิเดียร์เลยพยาก็ยันน้องบ้าเลยมันเลยกันนี่ตัวมาละจีเซนุพยาจี แต่เขาเนี่ยมาเป็นเดียวไม่รู้พี่อันนี้ก็ได้เดนเนี่ยแต่เขาอยู่ได้ช้าเลยเอรินเนี่ยก็สั่งอยู่แต่การที่อุบะกาวดีเนี่ยได้พยายามเชื่อโคเรวัดเดวัวกับสันโดอันนี้น่ามาเปียบหูเลยตัวเดียวเท่านั้นเราไม่ตัวนั้นเลยมองกาวเนี่ยมาขอลาเลยไม่ต้องขอลาเลยตาลีเลสเว้ยไม่รู้เอ็ดอะไรก็ได้ขอลาเนาะเนี่ยได้พยายามวัดเดวัวกับพี่ลูก แต่เนี่ยตาลีตัวนี้อยู่ยาวเลยพี่สี่ก็เลยตัวนี้ช้างตาเอ้อเด็กอาจีอุบะก้าวงาอารมณ์ช้างตาเลยพี่สี่เลยฮะที่อุดีตัวตาลีเป็นสันตายาไหมเอ้อที่ตาฮะนั่นสวาพยาเย่ตาตนาโรกุอารมณ์จีนิวบ้ามาละอารมณ์ไม่จีนิวเป็นเนี่ยดิโอซาดิโอซาพี่สี่ดิโต้พิมพ์มาเลยดูสิอาชาธาดาริเลงาชิดอมเอ้อเด็กก้าวกู เด็กสาวสุขใครไม่ได้บาลูใครไม่ได้เด็กสาวสุขใครไม่สวยไม่รู้น้องเดนี่มันเนี่ยจ้ารอไปยังไงเอ้ยตุ๊ดตามองกล้องยังกูขอกล้องลี่อายุยาวหนีบีรูปยูอายุเช่นนี้เอ้ยงาตาละทำไมทายนะเมื่อโมที่เนี่ยงาเด็กสาวใหญ่ได้บีรอเด็กสาวสุขใครไม่พี่บาลูมาลุเลยอ๋องาดูไปใส่เนี่ยพี่สี่เลยไม่ได้เอาเท่ ยาสีมาเช็ดเด็ดไปจากวัวรู้ไหมที่พี่สี่เดียวไม่นี่แม่มาสาบานเนี่ยกว่ายาสาวเป็นยาตาดนาโรจีมาเนื้อลุ่นล่าลุ่นทนเลยเอาตาดนาดาวทั้งสองนี่เลยตั้งอารมณ์ดีกว่าเลยไม่สูบ้าคิดก้าคิดก้องบ่หูเอ็งอะไรไม่คิดเช่นนี้เลยไอ้รองอาตาเย่ดูรูปย้อมไหมไม่ในเนี่ยเบิกก้าจะเท่าเดนียากันเลยวิโรพยายามยาสวดตาดนาโรจีกูเนื้อลุ่นล่าลุ่นทนเลยเอางาตาสาวเย่บีบ้าใส่ชาบ้าอภิ เด็กสาวสุกว่าดูโซเลยเด็กสาวสุดเด็กสาวยิ่งใจลูกบีเลบีโยไม่โนบีได้เอริมาแต่การที่อุบะก้าวงะบาลูโดนลูโซโลตุตายเบเบปะโคเนียเบปะโคมาโซเนียยุทโธเลยเด็กเสียทุกตมาขอบีโลเบเบปะโคมบ่มาโยเบเบปะโคมมาบาโยเลย เท่าเนี่ยโยนเนี่ยนักขุดทวีดอตั้งกูเลยมาเลยงาตาเท่าสุระเนี่ยกูจะพิวเดอมาได้สิโยสุระลากูจะพิวเดอมาได้สิไอ้เรื่องงาตาเนาะไม่มาท่านเนาะไม่ดีเท่าเนี่ยโยงกูมีไหนมีไหนยาสวาพยาเยตานาโรจิกูเนื้อลุล่าลุทนเลงเอาสองเยบ้าเมลุงาตาอภิชิมาเดชสาสุระนะมันไม่แน่เนาะมันไม่บาบุเพเพย์สวีดอ เอ็งตาฟ้าเนี่ยเอาไปยังได้พยายามตัวจ้องเด็กทำไมยี่เราเอามาจันยันดีกันเลยว่าส่วนวันนี้บาริบีมีเรื่องบ่เอ็งเอริมาจะคู่พิจารณาละแต่การที่อุบะก้าวโน้ชันตาเด็กอัตตาอวัยตัดเทเรเอริคิดดูงาเบิกตัวจ้าดูโซยินบิลลาบุตัวเด็กเบิกตัวเด็กเลยเอ้บิลลาโซดาไม่รู้เป็นได้ดีเนคเนเนคคอยโน่เอ็งอะไรนั่งเป็นอะไรนั่นเลย เอ็งอะไรนั่งงานกูเสียเขาก็ได้บิลล่าลูกเขาเลยบิลล่าเปียนโซยินถ้าตัวเราไม่ได้เลี้ยงเขาเลย
Bila ku tahu tahu lu mahu anak ibu benda china ada buku mah. Bila mah dekat tu jauh tu ada desoye. Eri dekat tu degree college dia mah jauh ni mah. Biarlah dia jauh tu jauh dah. Yang mana yang yang ini tak bila. Siaran tengah ada. Awak eri kau cium dia ni eri kau bila kau ni jauh bila ada. Eri kau bila kau ni video walaupun dia mesti ada. Ubi buaya ada. Eri kata awak bila ku tahu si video ada. Eri luri teruk ke dong ah bila biar soye kongsi dia dek. Bila biar soye bahasi dia dek. Tengah jenis itu aja lah. Ubah kau jangan ikir. Ubah kau jangan ikir dek aja lor. Tengah jenis ni kan. Bila kau biar lah lor. Ubah kau mula cawul ni lah bila. Terhiji ubah kau. Kami apa? Cukup ni bila mama lagi penen. Kami hari lalu ni dah lor. Wah macam cawul ni cawul bila. Apa pihak yang buat orang ini beri bila Google ni dah bawa. Kami apa? Eri ada lalu dah. Kami apa? Bapa mama. Bapa mama orang kami kudo lalu dia kajar. Oh ngadil lalu sih. Nabi mana sih ini kanda mama.